ນ້ອງຢືນຢັນອ້າຍແມ່ນບໍ່ວ່າອ້າຍບໍ່ໄດ້ກິນເນາະ? ຄວາມຈິງບໍ່ໄດ້ກິນ ແມ້ແຕ່ກີບໜຶ່ງອ້າຍກໍບໍ່ໄດ້ກິນເນາະ ມີອ້າຍຊ່ວຍກັບຊ່ວຍເທົ່ານັ້ນເນາະ ແມ່ນບໍ່? ແມ່ນ ພີ່ນ້ອງເອີຍ ແລ້ວກໍ ອ້າຍບໍ່ນຳບໍ່ໄດ້ເອົາ ບໍ່ໄດ້ກິນ ແລ້ວກໍມີ FC ວ່າຊິ ວ່າອ້າຍນີ້ເອົາໜ້າເອົາຕາ ທັງທີ່ວ່າພວກນ້ອງກໍມີເງິນມີຄຳ ມີຄຳມາໃສ່ສາວລີ ແລ້ວເປັນຫຍັງຍັງອອກຄ່າດອງ ຍັງອອກຄ່າເບຍ ຍັງບໍ່ໃຫ້ເຂົາອອກອີ່ຫຍັງຕ່າງ ແບບນີ້ກໍເວົ້າໄດ້ເນາະ. ບອກຕົງໆ ເປັນຫ້ອງນ້ຳ ພີ່ນ້ອງ ອັບເດດກ່ອນເນາະ ຈະຖືວ່າເລີ່ມ ຫຼັງຈາກທີ່ບ່າວບຸນນຳໄດ້ໂທປະສານທາງຂັ້ນເທິງເນາະ ດັ່ງທີ່ຊ່ອງສຳຮອງໄປເນາະ ນີ້ພີ່ນ້ອງ ອັນບ່າວຄູນກັບສາວລີເປັນອ້າຍເປັນນ້ອງກັນ ເຫດໃດຈຶ່ງຈະຫາວ່າເຂົານີ້ອົກຫັກ ອັນນີ້ແຫຼະບ່າວບຸນນຳບອກແລ້ວ ຢູ່ແຕ່ປ່າ ຄັນສາວຕິກລາວຢູ່ນີ້ມີຄົນເອົານີ້ ບ່າວບຸນນຳແຕ່ງໃຫ້ເລີຍເນາະ. ເມື່ອກ່ອນຈະເອົາເທົ່າໃດກໍເປໄປ ມາດຽວນີ້ບ່າວບຸນນຳບໍ່ໃຫ້ຫຼາຍເດ້ ເອົາເທື່ອລະ 5 ໂລຕໍ່ຄົນແດ່ ຫຼຸດມາ 2 ໂລ 3 ໂລ ຫຼຸດໄປ ຫຼຸດໄປ ມີເຮົາມີເຮືອນແລ້ວ ອ້າວ ໃຫ້ເຂົາເຈົ້າມາຢູ່ສະດວກສະບາຍແລ້ວເນາະ ອັນນີ້ຮູ້ເປັນຂອງຕົນເອງ ອີ່ຫຍັງຕ່າງ ຄັນເຂົາບໍ່ຢູ່ແລ້ວກໍຕໍ່ໄປກໍແມ່ນມາກໍມາລາເດ້ບັດນີ້ ຄັນຢາກໄດ້ກໍມີແຕ່ເອົາຂອງກິນມາແລກ ເພື່ອໃຫ້ອັນຜູ້ຢູ່ນີ້ກິນເທົ່ານັ້ນ ເພາະຜູ້ກິນແລ້ວເຂົາພັດທະນາເຂດນີ້ເດ້. ຈັກຊັ້ນເດ້ພີ່ນ້ອງເອີຍ ແບ່ງປັນບ່າວຄູນ ເພາະວ່າຫຍັງ ບ່າວຄູນນີ້ມີນິໄສກ້າວຮ້າວ ຢູ່ຄົນດຽວ ຖ້າວ່າບ່າວບຸນນຳບໍ່ຢູ່ນຳນີ້ຈະ ໂອ້ໂທ້ ພີ່ນ້ອງເອີຍເນາະ. ອັນຕໍ່ມາບ່າວຄຳນ້ອຍ ບໍ່ມີສິດເອົາ ພີ່ນ້ອງເອີຍ ແມ່ນຄົນເຮົານະ ຄັນເຮົາເປັນຄົນເຮົານະ ມັນກໍຊິເປັນຕາເອົາ ແມ້ແຕ່ເຮົາກໍບໍ່ໄປຮ່ວມງານຊ້ຳນະ ພີ່ນ້ອງເອີຍ. ອັນນີ້ກໍເຂົາຄົນປ່າກໍບອກອີກແລ້ວເດ້ ເຮັດແນວໃດ ເຂົາເຈົ້າກໍ ຂອບໃຈ FC ຜູ້ມີນ້ຳໃຈແບ່ງປັນ ເໝືອນຟ້າບັນດານໃຫ້ສ້າງລາຍການນີ້ມາ ຊ່ວຍເຫຼືອຄົນທຸກ ຄົນຈົນ ຫຼື ຄົນດ້ອຍກວ່າ ດ້ວຍແຮງສັດທາ ບຸນນຳພາໄດ້ມາຮ່ວມທາງ. ສະບາຍດີ ສະບາຍດີທ່ານຜູ້ຊົມ ສະບາຍດີ ພາບບັນຍາກາດໃນຍາມເຊົ້າ ພີ່ນ້ອງເອີຍເນາະ ຢູ່ທີ່ໝູ່ບ້ານຜາຕອງເຫຼືອງ ທຸກຄົນໄດ້ເຫັນນີ້ຄືອີ່ຫຍັງ ພີ່ນ້ອງເອີຍເນາະ ນີ້ຄືຫ້ອງນ້ຳທີ່ກຳລັງຈະສຳເລັດເນາະ ຂອງພີ່ນ້ອງຜາຕອງເຫຼືອງ. ພີ່ນ້ອງ ຄລິບນີ້ເປັນຄລິບທີ່ຈະມາຕອບຄອມເມັນເນາະ ຫຼາຍຄົນຫຼາຍທ່ານ ຖືວ່າເປັນຫ່ວງເນາະ ເປັນຫ່ວງ ບາງເທື່ອກໍຈົນເປັນຫ່ວງເກີນ ພີ່ນ້ອງ ເວົ້າເລື່ອງເງິນຜູກແຂນ ພີ່ນ້ອງເອີຍເນາະ ເງິນຜູກແຂນຂອງສາວລີ ວ່າຈັ່ງຊັ້ນຈັ່ງຊີ້ ພີ່ນ້ອງເອີຍ. ບອກຕົງໆເລີຍ ບ່າວບຸນນຳບໍ່ກິນດອກ ພີ່ນ້ອງ ອັນນີ້ນ້ອຍຊິນີ້ ບ່າວບຸນນຳບໍ່ກິນ ພີ່ນ້ອງເອີຍ. ແຕ່ວ່າຈະຫຼາຍ ບ່າວບຸນນຳກໍບໍ່ກິນ ຂອງແບບທີ່ວ່າເປັນຕາກິນ ບ່າວບຸນນຳຈຶ່ງກິນ ພີ່ນ້ອງເອີຍ ແບບບໍ່ເປັນຕາກິນ ບ່າວບຸນນຳບໍ່ກິນ ພີ່ນ້ອງເນາະ. ຄັນສິ່ງທີ່ເປັນຕາກິນນັ້ນກໍຄື ຜູ້ໃດທີ່ໃຫ້ບ່າວບຸນນຳດ້ວຍຄວາມຮັກ ດ້ວຍຄວາມເຕັມໃຈ ບໍ່ວ່ານ້ອຍຫຼືຫຼາຍ ບ່າວບຸນນຳກິນເນາະ ບ່າວບຸນນຳເອົາມາໃຊ້ໃນຄອບຄົວ. ແຕ່ສິ່ງໃດທີ່ບໍ່ແມ່ນຂອງບ່າວບຸນນຳ ຄືບ່າວບຸນນຳບໍ່ກິນ. ອັນນີ້ມີຫຼາຍຄົນທີ່ເປັນຫ່ວງ ເປັນຫ່ວງຈົນເກີນ ພີ່ນ້ອງເອີຍ ເກີນຈົນວ່າ ຈົນຄິດວ່າບ່າວບຸນນຳກິນ ວ່າຈັ່ງຊັ້ນຈັ່ງຊີ້ແຫຼະ. ນີ້ຄູ່ຜົວເມຍໃໝ່ນີ້ ໂອ້ ເພິ່ນກໍບໍ່ທັນນຸ່ງເສື້ອເນາະ ຈະແຈ້ງແລ້ວແຫຼະ ພີ່ນ້ອງເອີຍ. ນ້ອງເຂີຍ ດຽວນີ້ຫັ້ນມີຫຼາຍຄົນວ່າອ້າຍນີ້ກິນເງິນກິນຄຳຜູກແຂນນ້ອງຫັ້ນນະ ບາງດຽວຫານ້ອງເພິ່ນນຸ່ງ ບໍ່ແມ່ນເດີ ດຽວຫາເພິ່ນນຸ່ງຊົງກ່ອນເນາະ ພີ່ນ້ອງເນາະ. ຕອນນີ້ເພິ່ນລຸກຕື່ນເຊົ້າມາເດ້ ພີ່ນ້ອງ ຂໍອະໄພເນາະ. ອ້າຍຕຽງຄຳເພິ່ນກໍອາດຈະຊື້ອັນແພກາງນີ້ແຫຼະ ພີ່ນ້ອງເອີຍ ແຕ່ບ່າວບຸນນຳຍັງບໍ່ພ້ອມ ພີ່ນ້ອງ ເພາະວ່າບ່າວບຸນນຳຫຼາຍວຽກ ພີ່ນ້ອງເອີຍເນາະ. ຄືນ້ອງເຈົ້າຮູ້ເນາະ ອາຍຸມື້ໜຶ່ງອ້າຍຕ້ອງຫຼາຍວຽກເນາະ ນ້ອງເນາະ. ແມ່ນ ນ້ອງເພິ່ນກະດີໃຈທີ່ນ້ອງເຂີຍມາຊ່ວຍແດ່. ດຽວນີ້ຫັ້ນມີຫຼາຍຄົນວ່າອ້າຍນີ້ກິນເງິນຜູກແຂນນ້ອງກັບສາວລີ. ບໍ່ເປັນ. ນ້ອງຢືນຢັນວ່າອ້າຍກິນບໍ່? ອ້າຍບໍ່ໄດ້ກິນ. ຄວາມຈິງ. ອັນນີ້ວ່າບາງຄົນວ່າອ້າຍນີ້ເອົາເງິນຜູກແຂນລະໄປໃສ່ ເປັນຫຍັງຄືບໍ່ມາແຈ້ງ? ເຮົາກໍແຈ້ງໄປແລ້ວເນາະ ແຕ່ວ່າ ແລ້ວ ແຈ້ງຄ່າເບຍ ແຈ້ງຄ່າເບຍ ໄດ້ເທົ່າໃດເກາະ? ໄດ້ຢູ່ ໄດ້ ອັນລະໄດ້ ໄລ່ມື້ນັ້ນໄດ້ 2 ລ້ານ 7 2 ລ້ານ 7 ແສນ ລະອ້າຍບວກໃສ່ເປັນ 3 ລ້ານ ມື້ນັ້ນນະ ມື້ເຮົາໄລ່ນັ້ນເນາະ. ແມ່ນໆ. ນ້ອງຢືນຢັນອ້າຍແມ່ນບໍ່ວ່າອ້າຍບໍ່ໄດ້ກິນເນາະ? ຄວາມຈິງບໍ່ໄດ້ກິນ. ແມ້ແຕ່ກີບໜຶ່ງອ້າຍກໍບໍ່ໄດ້ກິນເນາະ. ມີອ້າຍຊ່ວຍກັບຊ່ວຍເທົ່ານັ້ນເນາະ ແມ່ນບໍ່? ແມ່ນ. ພີ່ນ້ອງເອີຍ ແລ້ວກໍ ອ້າຍບໍ່ນຳບໍ່ໄດ້ເອົາ ບໍ່ໄດ້ກິນ. ແລ້ວກໍມີ FC ວ່າຊີ້ ວ່າອ້າຍນີ້ເອົາໜ້າເອົາຕາ ທັງທີ່ວ່າພວກນ້ອງກໍມີເງິນມີຄຳ ມີຄຳມາໃສ່ສາວລີ ແລ້ວເປັນຫຍັງຍັງອອກຄ່າດອງ ຍັງອອກຄ່າເບຍ ຍັງບໍ່ໃຫ້ເຂົາອອກອີ່ຫຍັງຕ່າງ ແບບນີ້ກໍເວົ້າໄດ້ເນາະ. ບອກຕົງໆເລີຍ ເບຍ ເງິນທີ່ ຄຳທີ່ນ້ອງເອົາມານີ້ ເປັນຄຳແທ້ຫຼືຄຳປອມເນາະ? ບໍ່ຄຳແທ້. ຄຳປອມເນາະ. ລາຄານ້ອງຊື້ຕອນນັ້ນເທົ່າໃດ? 500 ໜຶ່ງ. 500 ນັ້ນນະ. 500 ປາຍບາດເນາະ. ພີ່ນ້ອງຢືນຢັນຈັ່ງຊີ້ແຫຼະ. ຄືບ່າວບຸນນຳນີ້ໄປສຳຫຼວດເບິ່ງແລ້ວ ທາງນ້ອງເຂີຍກໍບໍ່ມີພີ່ນ້ອງ ພີ່ນ້ອງເພິ່ນກໍບໍ່ມີພີ່ນ້ອງເອີຍເນາະ. ສະນັ້ນແຫຼະ ໃຫ້ທຸກຄົນເຂົ້າໃຈນຳເນາະ ວ່າພວກເຮົາສ້າງນີ້ກໍສ້າງດ້ວຍຄວາມຮັກຄວາມແພງຂອງສາວລີ ກໍຍ້ອນວ່າເພິ່ນຮັກ ບ່າວບຸນນຳກໍໄດ້ທຸ່ມເທເງິນເປັນຂອງຕົວເອງ ແລ້ວກໍຂອງທາງ FC ແຫຼະ ສ່ວນຫຼາຍພີ່ນ້ອງເອີຍ. ບ່າວບຸນນຳກໍທຸ່ມແຕ່ແຮງນີ້ແຫຼະ ອ່ອນຊະ ນັ້ນໆ ເດີນ້ອງເດີ. ອາດຈະໄປເບິ່ງຫ້ອງນ້ຳກ່ອນ. ອັນນີ້ແຫຼະພີ່ນ້ອງເອີຍເນາະ ລົມກັນໄປນຳ ໄປເບິ່ງຫ້ອງນ້ຳໄປນຳ. ໃຫ້ທຸກຄົນເຂົ້າໃຈບ່າວບຸນນຳວ່າເປັນຫຍັງບໍ່ອະທິບາຍ. ໂອ້ຍ ພີ່ນ້ອງເອີຍ ໃຫ້ເຂົ້າໃຈບ່າວບຸນນຳ ມັນບໍ່ແມ່ນເຮັດຄອນເທັນພີ່ນ້ອງເອີຍ. ບ່າວບຸນນຳເຮັດວຽກພັດທະນາ ມື້ໜຶ່ງບໍ່ຈັກວ່າວຽກແມ່ນຫຍັງ ບໍ່ຈັກວຽກການຢູ່ການກິນ ບໍ່ວ່າຈັກວຽກບໍລິຫານອີ່ຫຍັງຕ່າງພີ່ນ້ອງເອີຍ ແລ່ນເຂົ້າແລ່ນອອກ. ສະນັ້ນແຫຼະ ເລື່ອງວິດີໂອນະມັນຢາກຊ້າໆແດ່ເນາະ. ຂໍອະໄພ ຢ່າສູ່ຄິດເກີນພີ່ນ້ອງເອີຍ ຄິດລົບຫຼາຍ ຢ່າຄິດໃນມຸມທີ່ຕົວເອງເປັນຫຼາຍ. ຕົວເອງມີນິໄສແບບນັ້ນ ແລ້ວຈະໃຫ້ຜູ້ອື່ນເປັນແບບນັ້ນ ມັນບໍ່ເປັນດອກພີ່ນ້ອງ. ຄືບ່າວບຸນນຳໄດ້ເຫັນບໍ່ ຢືນຢັນມາບອກແລ້ວວ່າ ທາງເຂີຍລາວເປັນຄົນທີ່ວ່າຊື່ສັດຊື່ຄືກັບສາວລີນັ້ນແຫຼະ ບ່າວບຸນນຳຈຶ່ງເອົາມາເປັນ ເຂົາເປັນເຂີຍນະ ເປັນນ້ອງເຂີຍ. ກໍຍ້ອນວ່າຄວາມຊື່ສັດຫັ້ນແຫຼະ ລາວກໍຍັງບອກກັບຕົງໆເລີຍ. ສ່ວນມີຄຳນັ້ນແມ່ນພີ່ນ້ອງ ມີທອງຄຳມາໃສ່ ແຕ່ເປັນຄຳປອມພີ່ນ້ອງ ລາຄາ 500 ກວ່າບາດ ເພິ່ນໄດ້ກຽມຊື້ມາໄວ້ແຕ່ງໃຫ້ສາວລີໂດຍສະເພາະແຫຼະເນາະ. ນັ້ນແຫຼະ ບ່າວບຸນນຳຈຶ່ງບອກສາວລີວ່າ ຢ່າສູ່ພາກັນໃສ່ເດີ ໃສ່ໄປເລາະໄປທ່ຽວໃນມື້ໜຶ່ງ ເຂົາຫາວ່າຄຳແທ້ ເຂົາພາກັນດຶງໃສ່ຄໍແຫຼະ ອີ່ຫຍັງຕ່າງຫັ້ນນະ ພີ່ນ້ອງເອີຍເນາະ. ອັນນີ້ກໍເປັນຫ້ອງນ້ຳ ພີ່ນ້ອງ ອັບເດດກ່ອນເນາະ. ກໍຖືວ່າເລີ່ມ ຫຼັງຈາກທີ່ບ່າວບຸນນຳໄດ້ໂທປະສານທາງຂັ້ນເທິງເນາະ ດັ່ງທີ່ຊ່ອງສຳຮອງໄປເນາະ. ນີ້ພີ່ນ້ອງເອີຍ ນີ້ແຫຼະ ເລີ່ມຖົມແລ້ວ. ມື້ນີ້ກໍຊິໄດ້ມຸງລະ ມຸງແລ້ວກໍກໍ່ ກໍ່ແລ້ວກໍເທພື້ນ ເທພື້ນແລ້ວກໍຕົບແຕ່ງ ກໍເປັນຫ້ອງນ້ຳສຳເລັດພີ່ນ້ອງເອີຍເນາະ. ນັ້ນແຫຼະພີ່ນ້ອງເອີຍ ອະທິບາຍເດ້ພີ່ນ້ອງ ມີຫຼາຍຄອມເມັນ ມາຕອບໃນວິດີໂອນີ້ເລີຍຊະເນາະ. ບ່າວບຸນນຳຈະໃຫ້ເບິ່ງຫ້ອງນ້ຳໄປນຳ ການພັດທະນາໄປນຳ ແລ້ວກໍຟັງກັນໄປນຳພີ່ນ້ອງເອີຍ. ເພາະວ່າບາງທ່ານເພິ່ນບໍ່ມັກສີໜ້າບ່າວບຸນນຳແລ້ວລະ ເພິ່ນວ່າບໍ່ມັກບັກຫົວລ້ານວ່າຊັ້ນ ເພິ່ນວ່າ. ໂອ້ ເນາະ ແນວໃດກໍຢ່າພີ່ນ້ອງເອີຍ ບ່າວບຸນນຳບໍ່ໄດ້ສົນໃຈ ເພາະວ່າ FC ຜູ້ທີ່ເພິ່ນສະໜັບສະໜູນບ່າວບຸນນຳກໍມີຫຼາຍ ຄົນທີ່ ຄືວ່າແຫຼະພີ່ນ້ອງ ປາສະຈາກບໍ່ໄດ້ວ່າເລື່ອງຄວາມກຽດຄວາມຊັງເນາະ ຢູ່ໂລກໃບນີ້ ພໍ່ແມ່ລູກເກີດມານະ ບາງເທື່ອລູກກໍຍັງຊັງພໍ່ແມ່ຕົວເອງ ບາງຄອບຄົວ ພໍ່ແມ່ກໍຍັງຊັງລູກຕົວເອງ. ນັ້ນແຫຼະ ບ່າວບຸນນຳບໍ່ແປກດອກ ບ່າວບຸນນຳກໍບໍ່ແມ່ນລູກເຕົ້າຂອງຄົນຄົນນັ້ນ ບ່າວບຸນນຳກໍບໍ່ແມ່ນຍາດເນາະ. ບໍ່ແປກເລີຍທີ່ເຂົາຈະອິດສາ ບໍ່ແປກເລີຍທີ່ເຂົາຈະເດືອດຮ້ອນແທນເນາະ ເພາະວ່າເຂົາເຮັດບໍ່ໄດ້. ຄັນເຂົາເຮັດໄດ້ເຂົາບໍ່ອິດສາດອກ ຄັນເຂົາເຮັດໄດ້ຄືທີມງານຂອງພວກເຮົາ ເຂົາກໍບໍ່ອິດສາດອກພີ່ນ້ອງເອີຍເນາະ. ອັນນີ້ເວົ້າສະເພາະເຈາະຈົງກັບຄົນຄົນທີ່ນັ້ນແຫຼະ. ແລະ ອັນທີສອງພີ່ນ້ອງເອີຍເນາະ ອັນຕໍ່ມາ ເວົ້າເລື່ອງບ່າວຄູນ ບ່າວຄູນທີ່ ແລ້ວກໍເວົ້າວ່າບ່າວບຸນນຳເປັນຄົນເວົ້າອີ່ຫຍັງເກາະ ປະສາດຫຼອນແຫຼະ ຜີບ້າໄປແຫຼະ. ອັນບ່າວຄູນກັບສາວລີເປັນອ້າຍເປັນນ້ອງກັນ ເຫດໃດຈຶ່ງຈະຫາວ່າເຂົານີ້ອົກຫັກ? ອັນນີ້ແຫຼະບ່າວບຸນນຳບອກແລ້ວ ບ່າວບຸນນຳເຄີຍບອກທຸກຄົນແລ້ວ ຄັນບ່າວບຸນນຳເວົ້າຫຍັງອອກໄປ ອັນນັ້ນຄືຄວາມຈິງ. ບ່າວບຸນນຳເວົ້າອອກໄປແລ້ວເດ້. ພີ່ນ້ອງກໍຮູ້ຢູ່ ຄັນແມ່ນຄົນລາວເຮົານະ ພີ່ນ້ອງກັນ ພວກເຮົາກໍຈະບໍ່ຮັກບໍ່ມັກກັນຢູ່ແລ້ວ. ອັນນີ້ມາເບິ່ງເຜົ່າຕອງເຫຼືອງ ພີ່ນ້ອງເອີຍ ເຂົາເຈົ້າຢູ່ປ່າ ພໍ່ແມ່ກໍເປັນແບບນັ້ນ ໄປຢູ່ໃຜຢູ່ມັນແບບນັ້ນ ແລ້ວບັດນີ້ເຂົາກໍບໍ່ມີໃຜຫັ້ນນະ ແລະອີກຢ່າງກໍເຂົາຊິໄປເອົາຜູ້ໃດ ໃຫ້ທຸກທ່ານໄດ້ຄຶດ ຄຶດ ຄຶດ ຄຶດໃຫ້ດີໆ ກ່ອນຊິເວົ້າໃຫ້ບ່າວບຸນນຳ. ບ່າວບຸນນຳວ່າອອກໄປແລ້ວ ບ່າວບຸນນຳວ່າ 80 90 ເປີເຊັນເປັນຄວາມຈິງ ນັ້ນແຫຼະ ເພາະວ່າຫຍັງ ມີ FC ຂອບໃຈເນາະ FC ມີທ່ານໜຶ່ງເພິ່ນໄດ້ຄອມເມັນບອກບ່າວບຸນນຳວ່າ ກໍຄຸນໄມ່ເຫັນຫຼືໄງ ຊ່ອງຂອງນົກນ້ອຍ ເຂົາກໍ ຂອງພີ່ກີແກ້ວບໍ ພີ່ນ້ອງເອີຍເນາະ ເພາະຊ່ວງນັ້ນ ນ້ອງນົກນ້ອຍເພິ່ນນັ້ນໂທລະສັບຕົກ ກໍບອກໄປແລ້ວວ່າ ບ່າວຄູນພູດກັບເຈົ້າຂອງຮ້ານທີ່ມາສົ່ງເບຍໃນງານແຕ່ງວັນນັ້ນວ່າ ເຂົາອົກຫັກ ເຂົາໄມ່ມາຮ່ວມງານແຕ່ງຂອງສາວລີ ເຂົາອົກຫັກ ເຂົາເສຍໃຈທີ່ສາວລີແຕ່ງງານ ເຂົາພູດກັບປາກຂອງເຂົາເອງ ຈະໃຫ້ຜົມວ່າຍັງໄງ ຜົມກໍເອົາຄຳພູດຂອງເຂົາມາເວົ້າ ມາພູດ ຈະເຮັດຈັ່ງໃດອີກນໍບາດນີ້. ແລ້ວສັງເກດເຫັນບໍ່ ບ່າວຄູນກໍບໍ່ໄດ້ມາຮ່ວມງານອີກ ຫຼັງຈາກແລ້ວງານປຶບ ລາວຮູ້ວ່າແລ້ວງານ ມື້ຕໍ່ມາຈຶ່ງໂຜ່ຫົວອອກມາແນ່ ແນວນັ້ນແຫຼະພີ່ນ້ອງເອີຍ. ເຫັນບໍ່ ພໍ່ບຸນໄທ ບ່າວບຸນນຳກໍໄດ້ສົ່ງຂ່າວໄປແລ້ວ ເພິ່ນບໍ່ມາ ນີ້ ບ່າວນູນກໍຖືກເປົ່າຫູຈາກຄຸນພໍ່ຂອງເພິ່ນ ບໍ່ມາ. ບ່າວບຸນນຳຄິດວ່າຢາກໃຫ້ອັນບ່າວນູນມາເດ້ພີ່ນ້ອງເອີຍ ມາໃຫ້ມາເບິ່ງ ໃຫ້ບ່າວບຸນນຳຄິດວ່າຈະແຕ່ງງານຕໍ່ໄປໃຫ້ທາງສາວຕິກ ແລ້ວກໍທາງບ່າວນູນ. ສາວຕິກລາວກໍ ໂອ້ ເຫັນບໍ່ ລາວຜູກແຂນ ລາວມັກ ລາວອີ່ຫຍັງຕ່າງເດ້ພີ່ນ້ອງເອີຍ ລາວກໍຢາກແຕ່ງຄືກັນ ແຕ່ຜົວບໍ່ເປັນຜົວ. ບ່າວບຸນນຳຢາກໃຫ້ອັນ ຈຶ່ງສົ່ງຂ່າວໄປໝົດເດ້ພີ່ນ້ອງ ພີ່ນ້ອງເຜົ່າຕອງເຫຼືອງນະ ສົ່ງຂ່າວໄປໝົດ ໃຫ້ມາຮ່ວມງານແຕ່ງ. ແມ່ນົກໃຫຍ່ກໍໄປຫາຜົວກໍບໍ່ ກໍຕ້ອງແມ່ນບອກພີ່ນ້ອງ ແມ່ນົກໃຫຍ່ຕ້ອງເວົ້າ. ພໍ່ບຸນໄທອອກໄປກໍໄປກາຍພຸ້ນ ມີແຕ່ເມຍເຂົ້າມາ ມາແວ່ເອົາເຂົ້າ ບໍ່ເປັນຫຍັງ ແຕ່ກໍສົ່ງຂ່າວໄປແລ້ວ ເຊື່ອແນ່ວ່າຮອດ ແຕ່ເຂົາກໍບໍ່ມາ. ຢາກໃຫ້ບ່າວນູນນັ້ນແຫຼະພີ່ນ້ອງ ເຫັນແລ້ວຊິແຕ່ງງານໃຫ້ເພິ່ນ ແຕ່ວ່າເນາະພີ່ນ້ອງເນາະ ເພິ່ນບໍ່ມາ. ສະນັ້ນແຫຼະ ຕໍ່ໄປນະພີ່ນ້ອງ ຖ້າວ່າເຮືອນແລ້ວ ອີ່ຫຍັງແລ້ວ ຖ້າວ່າຈະລົມບ່າວຄູນ ບ່າວນູນອີກຄັ້ງອີກທີ ຖ້າວ່າບໍ່ເຊົາເຫຼົ້າ ບໍ່ມາພັດທະນາ ຢູ່ແຕ່ປ່າ ຄັນສາວຕິກລາວຢູ່ນີ້ມີຄົນເອົານີ້ ບ່າວບຸນນຳແຕ່ງໃຫ້ເລີຍເນາະ. ແຕ່ງບັດນີ້ຈະບໍ່ແຕ່ງເປັນງານໃຫຍ່ພີ່ນ້ອງ ວ່າບໍ່ໄດ້ ຖ້າວ່າ FC ຊ່ວຍຄືສາວລີຄືເກົ່າເນາະ ກໍຈະໄດ້ແຕ່ງໃຫຍ່ຄືເກົ່າພີ່ນ້ອງເອີຍ. ເພາະວ່ານ້ຳບໍ່ຖ້າປາ ເວລາບໍ່ຖ້າຄົນ. ຊີວິດຂອງຄົນເຮົາແຕ່ລະມື້ກ້າວເຂົ້າໄປຫາຄວາມຕາຍທຸກມື້ພີ່ນ້ອງເອີຍ. ແນວໃດຊິມີຄວາມສຸກ ໃຫ້ກ່ຽວເຮັດຕອນທີ່ເຮົາເຮັດໄດ້ພີ່ນ້ອງ. ສາວຕິກລາວຢາກໄດ້ ເຫັນບໍ່? ລາວມາເບິ່ງສາວລີກັບຜົວເຮັດວຽກນະ ລາວກໍແບບມີຄວາມປຶ້ມນະພີ່ນ້ອງ ມີຄວາມປຶ້ມ ຈະແມ່ນອິດສາບໍ່ແມ່ນພີ່ນ້ອງ. ມອຍເບິ່ງແລ້ວກໍສ່ອງເບິ່ງແບບຍິ້ມມີຄວາມສຸກ ຢາກແບບວ່າ ຢາກໃຫ້ຕົວເອງມີແບບນີ້ເດ ອີ່ຫຍັງຕ່າງໆ ໂມເມັນທີ່ດີໆແບບນີ້ຫັ້ນນະ. ເວົ້າຄວາມຈິງເດ້ພີ່ນ້ອງເອີຍ ເວົ້າຄວາມຈິງ ຕໍ່ໄປນີ້ ຖ້າວ່າທຸກຢ່າງເຮົາເຮັດໃຫ້ສະບາຍແລ້ວ ເຂົ້າຢູ່ ເຂົ້ານ້ຳຊຳປານີ້ມີຢູ່ນີ້ ຊິກິນກິນນີ້ ບ່າວບຸນນຳບໍ່ໃຫ້ເປໄປແມ້ແຕ່ເມັດດຽວ. ບ່າວບຸນເວົ້າຄວາມຈິງເລີຍເນາະ ເພາະວ່າອົດມາແລ້ວ ອົດມາຫຼາຍ ອົດມາເພື່ອໃຫ້ພວກເຂົາມີຫໍມີເຮືອນ ມີດິນມີດອນ ມີໄຮ່ມີນາ ທຳການຜະລິດ ຈັ່ງຊີ້ແຫຼະພີ່ນ້ອງ. ອົດເພື່ອໃຫ້ຂັ້ນເທິງເພິ່ນຈັດການທຸກຢ່າງ ຈັດການມາແລ້ວ ບໍ່ຢູ່ກໍຖືຕັດຢ່າງດຽວເລີຍແຫຼະ. ຄັນມາມື້ນີ້ ມານີ້ມາລ້າໆ ມາຂໍເຂົ້ານີ້ກໍບໍ່ໃຫ້ອີກ ເພາະວ່າເຂົ້າເມັດໜຶ່ງເປັນເຂົ້ານ້ຳພັກນ້ຳແຮງທີ່ບ່າວບຸນນຳໄດ້ຖ່າຍທຳ ເປັນເຂົ້າ ເປັນເງິນເປັນຄຳ ທຸກກີບທຸກມັນຈາກ FC ທີ່ວ່າໄດ້ເສຍສະຫຼະເວລາເບິ່ງໂຄສະນາ ເບິ່ງວິດີໂອໃຫ້ບ່າວບຸນນຳ. ສະນັ້ນບ່າວບຸນນຳຈະມາໃຫ້ກັບຄົນທີ່ເກີດປະໂຫຍດເທົ່ານັ້ນ. ເກີດປະໂຫຍດນັ້ນກໍບໍ່ແມ່ນຫຍັງ ເກີດປະໂຫຍດຈາກທີ່ວ່າເຂົາສ້າງເພື່ອໃຫ້ມີຕີນມີມືດ້ວຍຕົນເອງ ພີ່ນ້ອງເອີຍ. ຈັ່ງຊັ້ນແຫຼະ ຈະເຮັດໃຫ້ ແບ່ງເອົາເດີ ເອົາຜູ້ລະສິ ເຈົ້າມື້ກ່ອນເນາະ ເອົາເທົ່າໃດກໍເອົາໄປ ຂໍແຕ່ໃຫ້ເຂົາລຶ້ງຢູ່ນີ້ເນາະ. ເຫັນບໍ່ ການທີ່ວ່າຊື່ໃຈຂອງບ່າວບຸນນຳນະ ເມື່ອກ່ອນຈະເອົາເທົ່າໃດກໍເປໄປ ມາດຽວນີ້ບ່າວບຸນນຳບໍ່ໃຫ້ຫຼາຍເດ້ ເອົາເທື່ອລະ 5 ໂລຕໍ່ຄົນແດ່ ຫຼຸດມາ 2 ໂລ 3 ໂລ ຫຼຸດໄປ ຫຼຸດໄປ ມີເຮົາມີເຮືອນແລ້ວ ໃຫ້ເຂົາເຈົ້າມາຢູ່ ສະດວກສະບາຍແລ້ວເນາະ ອັນນີ້ຮູ້ເປັນຂອງຕົນເອງ ອີ່ຫຍັງຕ່າງ ຄັນເຂົາບໍ່ຢູ່ແລ້ວກໍຕໍ່ໄປກໍແມ່ນມາກໍມາລາເດ້ບັດນີ້ ຄັນຢາກໄດ້ກໍມີແຕ່ເອົາຂອງກິນມາແລກ ເພື່ອໃຫ້ອັນຜູ້ຢູ່ນີ້ກິນເທົ່ານັ້ນ ເພາະຜູ້ກິນແລ້ວເຂົາພັດທະນາເຂດນີ້ເດ້. ຈັກຊັ້ນເດ້ພີ່ນ້ອງເອີຍ ບໍ່ແມ່ນໃຈດຳພີ່ນ້ອງ ເພາະວ່າເຮົາໃຈດີເກີນລະ ໃຈດີເກີນທີ່ວ່າສ້າງຈົນພວກເຂົາມີທຸກຢ່າງແບບນີ້ ບໍ່ມີອີກແລ້ວລະເນາະ. ແລ້ວຕໍ່ມາພີ່ນ້ອງເອີຍເນາະ ຕໍ່ມາເວົ້າເລື່ອງການປັນເງິນຄ່າດອງຫັ້ນນະພີ່ນ້ອງ ເວົ້າເລື່ອງປັນເງິນຄ່າດອງ ປັນເງິນຄ່າດອງ ເປັນຫຍັງຈຶ່ງປັນ? ພໍ່ແມ່ມີສິດເທົ່ານັ້ນ. ພີ່ນ້ອງ ກ່ອນອື່ນບ່າວນຳຕ້ອງກາບຮຽນເຊີນທຸກທ່ານໃຫ້ເຂົ້າໃຈວ່າພວກເຂົາຄືຄົນປ່າ. ບ່າວບຸນນຳຢູ່ນຳເຂົາເຈົ້າມາ 2 ປີ ບ່າວບຸນນຳຮູ້ນິໄສໃຈຄໍຂອງແຕ່ລະຄົນ. ສະນັ້ນ ການກະທຳໃນຄັ້ງນີ້ ການແບ່ງປັນໃນຄັ້ງນີ້ ມັນຄືຄວາມຄິດຂອງພໍ່ຄິງ ແລະກໍແມ່ມິດ ຜູ້ເປັນພໍ່ ແລະເປັນແມ່ຂອງສາວລີ. ອັນນັ້ນແຫຼະພີ່ນ້ອງເອີຍ ບ່າວບຸນນຳ FC ເປັນພຽງແນວທາງ ເປັນພຽງສະພານບຸນ ມາຮອດມາເຖິງເຂົາເຈົ້າ ເມື່ອເຖິງເຂົາເຈົ້າແລ້ວ ເຂົາເຈົ້າຢາກມີການແບ່ງປັນ. ໜຶ່ງ ແບ່ງປັນບ່າວຄູນ ເພາະວ່າຫຍັງ? ບ່າວຄູນນີ້ມີນິໄສກ້າວຮ້າວ ຢູ່ຄົນດຽວ ຖ້າວ່າບ່າວບຸນນຳບໍ່ຢູ່ນຳນີ້ຈະ ໂອ້ໂທ້ ພີ່ນ້ອງເອີຍເນາະ ຮ້າຍເດ້ ຫ້ອງເຮືອນເດືອນດາວນີ້ຊິມ້າງຄູ່ໝົດເດ້ ຊິຈູດຊິຫຍັງເດ້ພີ່ນ້ອງ. ສະນັ້ນແຫຼະ ພໍ່ແມ່ເຂົາເຈົ້າກໍເພື່ອບໍ່ຢາກໃຫ້ສາວລີມີບັນຫາ ເພາະວ່າຫຍັງ ເຫັນບໍ່ ບ່າວບຸນນຳບອກມາແລ້ວ ກ່ຽວກັບຄືນວ່າ ບ່າວຄູນແອບມັກສາວລີ ແຕ່ສາວລີມັນບໍ່ໄດ້ສົນ ກໍສາວລີນີ້ຮູ້ວ່າເປັນອ້າຍເດ້ ລາວບໍ່ເຮັດ ລາວບໍ່ເອົາ ເປັນອ້າຍ ແຕ່ວ່າໝໍອ້າຍນີ້ນະ ຖ້າວ່ານ້ອງຕອບສະໜອງນີ້ບໍ່ສົນໃຈເດ້ ເຂົາກໍບໍ່ມີເດ້ ເກີດມາເຂົາກໍບໍ່ເຄີຍເດ້ ອັນໃດກໍອັດງ່ວມໄປແລ້ວແຫຼະ. ແຕ່ວ່າສາວລີລາວເປັນຄົນທີ່ຮູ້ຈັກ ເພາະວ່າບ່າວບຸນນຳໄດ້ສອນຮີດຄອງປະເພນີ ນັບແຕ່ຕອນພົບກັນຢູ່ໃນປ່າ ຈົນອອກມາເຖິງປັດຈຸບັນ ນາງກໍບໍ່ເຂົ້າໄປອີກ ນາງຢ້ານກົວກັບສັງຄົມຢູ່ໃນຂ້າງໃນ ຈັ່ງຊັ້ນເດ້ພີ່ນ້ອງເອີຍ. ບາດນີ້ເນາະ ພໍ່ລາວກໍເຂົ້າໃຈເນາະ ກໍບໍ່ຢາກໃຫ້ບ່າວຄູນນັ້ນມີບັນຫາ ພໍ່ລາວກໍຈຶ່ງແບ່ງ ເຫັນບໍ່? ຂະໜາດແບ່ງເງິນນະພີ່ນ້ອງ ຜູ້ໃດ ທຸກຄົນອາດຈະເຫັນເນາະ ຂະໜາດແບ່ງເງິນ ບໍ່ພໍ ບໍ່ຖືກໃຈ ໃບບໍ່ໃຫຍ່ ລາວກໍຍັງບໍ່ພໍໃຈ ເຫັນບໍ່? ລາວຈະວ່າ ເອົາແມ ພວກເຈົ້າຢາກໄດ້ເອົາໂລດ ແນ ເວົ້ານັ້ນຈັ່ງ ຮູ້ແລ້ວ ມັນຕ້ອງຢາກໄດ້ເງິນຫຼາຍ ນະ ບ່າວບຸນນຳຈຶ່ງຈົກເພີ່ມ ອີ່ຫຍັງຕ່າງ ຈັ່ງຊັ້ນເດ້ພີ່ນ້ອງເອີຍ. ອັນຕໍ່ມາບ່າວຄຳນ້ອຍ ບໍ່ມີສິດເອົາ ພີ່ນ້ອງເອີຍ ແມ່ນຄົນເຮົານະ ຄັນເຮົາເປັນຄົນເຮົານະ ມັນກໍຊິເປັນຕາເອົາ ແມ້ແຕ່ເຮົາກໍບໍ່ໄປຮ່ວມງານສ່ຳນະພີ່ນ້ອງເອີຍ. ອັນນີ້ກໍເຂົາຄົນປ່າ ກໍບອກອີກແລ້ວເດ້ ເຮັດແນວໃດ ເຂົາເຈົ້າກໍບໍ່ຮູ້ຫັ້ນແຫຼະ. ແລ້ວກໍອີກຢ່າງກໍ ມັນສະແດງເຖິງຄວາມພໍໃຈຂອງສາວລີກັບບ່າວຄຳນ້ອຍ. ບ່າວຄຳນ້ອຍມາກໍບໍ່ໄດ້ອາລະວາດອີ່ຫຍັງຕ່າງ ບ່າວບຸນນຳຄິດໄດ໋ ໂອ້ ຄັນແມ່ນຄົນລາວເຮົາ ຫຼືວ່າຊາວໄທເຮົານີ້ ມາຮ່ວມງານແຕ່ງ ເຫັນເຂົາເຈົ້າເຮັດງາມນີ້ ໂອ້ ເມຍເກົ່າເຮົາເດ້ ໂອ້ ຄວາມມຶນຄວາມຫ່ວງ ບໍ່ວ່າແຫຼະ ຄັນຕົວເອງມານະ. ແຕ່ອັນນີ້ມາ ເຂົາເຈົ້າກໍຍິນດີ ແລ້ວກໍມ່ວນ ແລ້ວກໍບ່າວຄຳນ້ອຍກໍໄດ້ເງິນໄປ ແລ້ວກໍຊິບໍ່ມີຫຍັງແຫຼະ ກໍສ່ຳກັບບໍ່ແມ່ນເມຍເຮົາແຫຼະ ເຂົາກໍເອົາເງິນໃຫ້ອີ່ຫຍັງຕ່າງ ກໍປະມານນັ້ນແຫຼະພີ່ນ້ອງເອີຍ. ແລ້ວກໍອີກຢ່າງເນາະ ຫຼາຍທ່ານເພິ່ນກໍບອກວ່າ ເປັນຫຍັງຄືເງິນຂອງອັນເຈົ້າບ່າວເຈົ້າສາວ ເປັນຫຍັງບໍ່ໃຫ້ອັນທາງພໍ່ແມ່ເຈົ້າບ່າວເຈົ້າສາວເອົາເຮັດຫຍັງ? ອັນນີ້ພີ່ນ້ອງ ຮີດຄອງ ໂດຍສະເພາະກໍຄືທາງອື່ນບ່າວບຸນນຳກໍບໍ່ຮູ້ ຢູ່ເຂດບ່າວບຸນນຳຢູ່ນີ້ ແມ້ແຕ່ເງິນຄ່າດອງຂອງບ່າວບຸນນຳພີ່ນ້ອງ ບ່າວບຸນນຳກໍຕ້ອງຍົກໃຫ້ພໍ່ແມ່ ແລະພໍ່ແມ່ເປັນຜູ້ແບ່ງປັນພີ່ນ້ອງເອີຍເນາະ. ແບ່ງປັນໃຫ້ພີ່ນ້ອງ ຂ້າມາໂອ້ມາລົມແຫຼະພີ່ນ້ອງເນາະ ຂ້າມາໂອ້ມາລົມ ຂ້າມາເຮັດວຽກເຮັດງານ ນ້ຳຈິດນ້ຳໃຈພີ່ນ້ອງ. ບາງຄົນກໍຢູ່ໃກ້ແດ່ ກໍເປັນເງິນເຕີມນ້ຳມັນລົດຫັ້ນແຫຼະພີ່ນ້ອງເອີຍ ກັບໄປເນາະ ຕາມຮີດຕາມຄອງ ເພື່ອໃຫ້ອັນພີ່ນ້ອງອ້າຍລຸງ ລຸງປ້າອາວອານດີໃຈພີ່ນ້ອງເອີຍ ແລ້ວກໍພໍໃຈເນາະ ໃຫ້ດຳເລັກດຳນ້ອຍ ແລ້ວເຫຼືອເຂົາເຈົ້າກໍມອບ ຄືບ່າວບຸນນຳກັບສາວນົກນີ້ ເອົາ ພໍ່ແມ່ກໍໄດ້ໄປຢາຍເອົາຄ່ານ້ຳຕູ້ນ້ຳນົມ ເຫຼືອເທົ່າໃດກໍພໍ່ແມ່ກໍມອບຄືນເດ້ ເອົາ ອັນນີ້ເປັນມາສ້າງມາສາເດີ ມາພັດທະນາພວກລູກພວກເຕົ້າ ຄ່ານ້ຳຕູ້ນ້ຳນົມ ຄ່າຮີດຄ່າຄອງກໍ ເພິ່ນກໍເອົາດຳເລັກດຳນ້ອຍພີ່ນ້ອງ ຈັ່ງຊັ້ນເດ້ ອັນນີ້ວ່າເລື່ອງຮີດຄອງພີ່ນ້ອງ ແລ້ວກໍຕໍ່ໄປກໍຊິໄດ້ເບິ່ງຫັ້ນແຫຼະພີ່ນ້ອງເອີຍ ເພາະວ່າຄລິບທີ່ບ່າວບຸນນຳກໍຢາກເອົາລົງສຸດພີ່ນ້ອງ ຄລິບທີ່ໄປຈ່າຍເງິນຫັ້ນນະ ເປັນຫຍັງບ່າວບຸນນຳຈຶ່ງບໍ່ອອກຈັກເທື່ອ ເພາະວ່ານີ້ພີ່ນ້ອງເອີຍ ທຸກຢ່າງທຸກບ່ອນນີ້ບ່າວບຸນນຳສະຫຼຸບຈຳນວນລາຍຊື່ ທຸກຄົນທີ່ຊ່ວຍ ແລ້ວກໍອຸປະກອນ ລາຄາຫຍັງຕ່າງ ບ່າວບຸນນຳສະຫຼຸບໝົດແລ້ວ ແຕ່ຍັງຄາຢູ່ຄ່າເບຍນີ້ ເພາະວ່າເຈົ້າຂອງຄ່າເບຍນີ້ເປັນບ່ອນທີ່ຄ່າໃຊ້ຈ່າຍຫຼາຍທີ່ສຸດ ຈຳນວນ 10 ປາຍກວ່າລ້ານພີ່ນ້ອງ 12 ລ້ານ ແຕ່ວ່າເຂົາເຈົ້າໄດ້ມີງານດອງໄປທີ່ຕ່າງຈັງຫວັດພີ່ນ້ອງ ໄປ 3-4 ມື້ແລ້ວ ມື້ນີ້ເຂົາເຈົ້າກັບພີ່ນ້ອງເອີຍ ເຊື່ອແນ່ວ່າກັບມາແລ້ວບ່າວບຸນນຳຈຶ່ງຈະໄປໃຫ້ ມື້ນັ້ນເອົາໄປໃຫ້ເນາະ ໄປໃຫ້ ດຽວໄດ້ເບິ່ງຄລິບໄປໃຫ້ແລ້ວເຂົາເຈົ້າບໍ່ຢູ່ເນາະ ບ່າວບຸນນຳກໍຖ້າພີ່ນ້ອງ ໄປ 3-4 ວັນ ສະນັ້ນແຫຼະພີ່ນ້ອງເອີຍ ບ່າວບຸນນຳຈະອອກຄລິບອື່ນລົງກ່ອນ ມັນກໍບໍ່ຄືຫັ້ນນະພີ່ນ້ອງເອີຍ ເພາະມັນບໍ່ແລ້ວເທື່ອ ອັນນີ້ແຫຼະ ເພາະວ່າບ່າວບຸນນຳເຫັນ ໂອ້ຍ ຈົນນອນບໍ່ຫຼັບພີ່ນ້ອງເອີຍ ມີບາງທ່ານເນາະ ຂໍອະໄພເນາະ ທຸກທ່ານເອີຍ ເວົ້າຄືນຊະ ວ່າເງິນມັດແຂນລະໄປທີ່ໃນ ອົມລະຊິ ອີ່ຫຍັງຕ່າງ ໂອ້ຍ ພີ່ນ້ອງເອີຍ ເບິດຄຳຊິເວົ້າພີ່ນ້ອງ ອັນສ່ຳນັ້ນກໍຄິດວ່າບ່າວບຸນນຳຊິກິນ ບ່າວບຸນນຳບອກແລ້ວວ່າບ່າວບຸນນຳບໍ່ກິນ ແບບນີ້ບໍ່ກິນດອກ ແມ້ແຕ່ໄຮ່ແຕ່ນາ ດິນດອນຕອນຫຍ້າ ເຫັນບໍ່ ບ່າວບຸນນຳເຮັດໃຫ້ສ່ຳນີ້ນະ ໃຫ້ອັນມີພັກມີລັດມາມອບມາປັກຫຼັກເຂດໃຫ້ ກໍມັນກໍບໍ່ແມ່ນຂອງບ່າວບຸນນຳ ມັນເປັນຂອງເຜົ່າທອງເຫຼືອງພີ່ນ້ອງເອີຍ ກໍບອກແລ້ວເດ້ ບ່າວບຸນນຳບໍ່ກິນ ຄັນຊິກິນນະ ບ່າວບຸນນຳອັນດິນໄຮ່ດິນນານະ ໄປຂາຍແມ່ນລວຍແລ້ວຊາດນີ້ນະ 20 ກວ່າອັນໄຮ່ນະພີ່ນ້ອງເອີຍ 26.34 ພຸ້ນນະ ດິນນານະລວຍແລ້ວ ຄັນບ່າວບຸນນຳຊິກິນນະ ກິນໂຕນັ້ນພຸ້ນນະ ເງິນດຳ 2 ລ້ານກວ່ານະພີ່ນ້ອງເອີຍ 2 ລ້ານ 7 ບ່າວບຸນນຳກໍເພີ່ມເປັນຢູ່ 3 ລ້ານ ເງິນຕົວເອງນີ້ແຫຼະພີ່ນ້ອງເອີຍ ເງິນເພີ່ມຕື່ມບວກກັບ FC ແຫຼະພີ່ນ້ອງເອີຍເນາະ. ຈັ່ງນັ້ນແຫຼະພີ່ນ້ອງເອີຍ ບ່າວບຸນນຳກໍລະເປັນແນວນັ້ນເນາະ ຢ້ານລື່ນຢ້ານເຫຼືອກັນນະ ແຕ່ວ່າຢາກໄດ້ຫຼາຍຊະບໍ ຄັນຢາກໄດ້ຫຼາຍກໍມາເອົາແມ້ ເວົ້າຄວາມຈິງ ຄັນຄົນນັ້ນວ່າ ອັນນີ້ແມ່ນຂ້ອຍຄອມເມັນເດີ ເງິນຜູກແຂນນະ ຂ້ອຍຂໍແດ່ຊີ້ ບ່າວບຸນນຳໃຫ້ເລີຍນະພີ່ນ້ອງເອີຍ ບໍ່ໄດ້ຂີ້ຖີ່ດອກ ຄັນຢາກໄດ້ນະ ມາເອົາໂລດ ມາຂໍໂລດ ຊິໄດ້ຖ່າຍຄລິບບອກ FC ເດີ ຜູ້ນີ້ເດີມາຄອມເມັນ ຢ່າລື່ນຢ່າເຫຼືອນະ ແລ້ວເພິ່ນຢາກໄດ້ເງິນ ເອົ້າ ມອບເພິ່ນໄປຊະ ບ່າວບຸນນຳກໍຊິວ່າຈັ່ງຊັ້ນແຫຼະພີ່ນ້ອງເອີຍ ໂອ້ ໂທ້ຍໆ ຕາຍໆ ອັນຕະລາຍພີ່ນ້ອງເອີຍ ຄິດບໍ່ອອກເນາະ ເງິນສ່ຳນີ້ຊື່ກະເອົາໄປກິນມັນກໍບໍ່ຮັ່ງບໍ່ມີ ບໍ່ອີ່ມບໍ່ເຕັມດອກພີ່ນ້ອງເອີຍ ສ່ຳນີ້ບ່າວບຸນນຳນະ ເປັນທັງພໍ່ ເປັນທັງອ້າຍ ເປັນທັງຊີວິດຂອງເຂົານະ ຈົນຈັດຮອດສ່ຳນີ້ ເບິ່ງຄລິບເຫັນບໍ່ ບາງຄົນກໍວ່າບໍ່ທັນເຫດການ ມັນຊິທັນຈັ່ງໃດພີ່ນ້ອງ ເຮົາເອົາວຽກ ເຮົາບໍ່ໄດ້ມາເອົາຄລິບນະ ອັນນີ້ກໍບໍ່ແມ່ນເວົ້າເນາະ ເພາະວ່າບ່າວບຸນນຳໄດ້ເປີດໂອກາດໃຫ້ທາງທີມງານ ໃຫ້ທາງອ້າຍຕຽງຄຳ ບ່າວບຸນນຳເຊື່ອແນ່ວ່າ ເພິ່ນມາແຕ່ໄກກໍໃຫ້ເພິ່ນລົງກ່ອນໂລດ ເພາະເພິ່ນກໍຖ່າຍແລ້ວກໍລົງ ເພິ່ນມາເອົາຄລິບເດ້ ເຮົາລະແມ່ນສ້າງ ເພິ່ນລະມາເອົາຄລິບມາເບິ່ງ ມາຊ່ວຍເຫຼືອ ເພິ່ນກໍມີໂອກາດທີ່ຈະຖ່າຍລົງ ຖ່າຍລົງ ຕັດລົງ ແມ່ນແຕ່ການຢູ່ການກິນບ່າວບຸນນຳຕ້ອງ ໂອ້ຍ ພີ່ນ້ອງເອີຍ ບໍ່ຊ່າງຊິວ່າ ງານບັກໃຫຍ່ໆ ພີ່ນ້ອງ ອາດຈະບໍ່ໃຫຍ່ເທົ່າທີ່ຜູ້ທີ່ເພິ່ນອັນເຄີຍເຮັດໃຫຍ່ເນາະ ແຕ່ອັນນີ້ມັນໃຫຍ່ ໃຫຍ່ທີ່ສຸດສຳລັບບ່າວບຸນນຳ ເພາະວ່າບ່າວບຸນນຳໄດ້ເປັນສະພານບຸນໃຫ້ທາງ FC FC ຜູ້ເພິ່ນສົ່ງມາ ບ່າວບຸນນຳຕ້ອງເຮັດໃຫ້ເຕັມທີ່ ເພາະວ່າເພິ່ນຝາກມາ ເຮັດເຕັມທີ່ໂລດລູກ ເງິນພໍ່ແມ່ສົ່ງມາໃຫ້ແລ້ວ ບ່າວບຸນນຳຕ້ອງເຮັດເຕັມທີ່ພີ່ນ້ອງເອີຍ ສະນັ້ນແຫຼະ ບ່າວບຸນນຳຕ້ອງສູ້ ເຫັນບໍ່ ບາງຄົນວ່າເຮັດບັນຊີເປີດບໍລິຈາກ ຫາກໍເຄີຍເຫັນ ຄັນວ່າເຄີຍເຫັນ ຄັນວ່າບໍ່ເຄີຍເຫັນລະມາເຫັນນະ ໃຫ້ຈື່ໄວ້ສະໝອງໄວ້ວ່າ ອັນນີ້ແຫຼະງານແຕ່ງທີ່ເປີດບໍລິຈາກ ເພາະວ່າຫຍັງ ຜູ້ທີ່ເພິ່ນຊ່ວຍເຫຼືອເພິ່ນຢູ່ໄກ ແລ້ວກໍຫຼາຍຄົນຫຼາຍທ່ານເພິ່ນເປັນຫ່ວງເປັນໃຍ ຖ້າດອງສາວລີເກີດ ຢ່າລືມບອກເອື້ອຍ ບອກພໍ່ບອກແມ່ເດີ ສະນັ້ນແຫຼະ ບ່າວບຸນນຳຈຶ່ງໃຊ້ໂອກາດນີ້ ເປີດເສັ້ນທາງ ເປີດສະພານໃຫ້ຜູ້ທີ່ເພິ່ນຢາກຊ່ວຍ ຈຶ່ງເກີດເປັນງານແບບນີ້ ແລ້ວ ເງິນທຸກກີບທຸກມັນມາ. ຄັນບ່າວບຸນນຳເອົາ ກໍວ່າເລື່ອງບໍລິຈາກ ໃຫ້ເຂົ້າໃຈ ບ່າວບຸນນຳຈະບອກໃຫ້ຄົນຄົນນັ້ນຈຳຢູ່ໃນສະໝອງວ່າ ຄຳວ່າບໍລິຈາກ ການຊ່ວຍເຫຼືອມັນຕ່າງກັນ. ການບໍລິຈາກຄືການໄປຊ່ວຍວັດຊ່ວຍວາ ຊ່ວຍພຸດທະສາສະໜາ ຊ່ວຍອັນອື່ນພຸ້ນນະພີ່ນ້ອງ ບໍລິຈາກ ຊ່ວຍຄົນທີ່ເຈັບປ່ວຍ ໂດຍທີ່ບໍ່ຫວັງສິ່ງຕອບແທນພຸ້ນນະ. ອັນນີ້ພີ່ນ້ອງເອີຍ ອັນນີ້ຄືການຊ່ວຍທີ່ຫວັງສິ່ງຕອບແທນ ເຂົ້າໃຈ. ເພາະວ່າຫຍັງ? ຜູ້ທີ່ເພິ່ນຊ່ວຍ ເອົາເງິນຊ່ວຍແລ້ວ ສິ່ງຕອບແທນທີ່ເພິ່ນຢາກໄດ້ນັ້ນກໍຄື ຢາກເຫັນເຂົາເຈົ້າມີຢູ່ມີກິນ, ຢາກເຫັນງານນີ້ເກີດຂຶ້ນ, ຢາກເຫັນວ່າເຮົານີ້ເຮັດແທ້ ຊື້ ເອົາເງິນນີ້ທີ່ເພິ່ນສົ່ງມາໃຫ້ເຂົາເຈົ້າເຮັດແທ້. ອັນນີ້ແຫຼະຄືຫວັງສິ່ງຕອບແທນໃນສິ່ງທີ່ດີ, ບໍ່ແມ່ນວ່າກັບຄືນມາຕອບແທນຜູ້ທີ່ເພິ່ນບໍລິຈາກໃດ. ໃຫ້ຈຳໃສ່ສະໝອງວ່າ ເກີດມາບໍ່ເຄີຍເຫັນ, ໃຫ້ຈື່ໄວ້ຮອດມື້ຕາຍວ່າ ນີ້ແຫຼະ ເຈົ້າເຫັນແລ້ວ ງານແຕ່ງທີ່ເປີດໃຫ້ຄົນມາຊ່ວຍເຫຼືອ, ໃຫ້ເຈົ້າຈື່ໄວ້ ແລະເຈົ້າກໍບໍ່ຕ້ອງຫ່ວງເງິນຂອງຜູ້ທີ່ເຂົ້າມາຊ່ວຍເກີນໄປ, ໜ້າອາຍເຂົາແດ່, ເພາະວ່າເຂົາຊ່ວຍ ແລ້ວເຂົາກໍຍັງບໍ່ເວົ້າ. ຜູ້ທີ່ເພິ່ນຊ່ວຍເພິ່ນດີໃຈ, ເພິ່ນເຫັນແລ້ວພູມໃຈ. ອັນຜູ້ຕົວເອງບໍ່ໄດ້ຊ່ວຍ ເຫັນແລ້ວກະຄິດກ່ອນເຈົ້າຂອງເງິນ. ຕາໜ້າອາຍພີ່ນ້ອງເອີຍ, ໜ້າອາຍອີ່ຫຼີ. ຄັນແມ່ນສັດກໍຊິແມ່ນສັດເດຍລະສານພຸ້ນແຫຼະ. ເວົ້າຕົງໆ ບໍ່ມີຄວາມຄິດນະ. ກໍຊິຄືກັບ ອະນຸຍາດເຖາະ ຄືກັບໝານີ້ແຫຼະພີ່ນ້ອງເອີຍ. ເຮົາງອກໆໆ ຄັນເຮົາບໍ່ເອົາໝາກຫີນ ບໍ່ເອົາຫຍັງໄປຟາດໄປໄລ່ຊິ ມັນກໍຄືຊິບໍ່ຢ້ານ ມັນຄືຊິບໍ່ໜີ ມັນຄືຊິບໍ່ເຊົາ. ອັນນີ້ແຫຼະ ນິໄສພວກສ່ວນນີ້ເປັນນິໄສຂອງໝາ, ໝາມາເກີດພີ່ນ້ອງເອີຍ, ໝາມາບັງເກີດ, ມັນບໍ່ຮູ້ບາບບຸນຄຸນໂທດ ພວກສ່ວນນີ້ນະ. ຂະໜາດບໍ່ແມ່ນເງິນຕົວເອງແທ້ໆ ກໍຍັງເປັນເຈົ້າກີ້ເຈົ້າການ. ເວົ້າຈັ່ງຊັ້ນແຫຼະພີ່ນ້ອງເອີຍ. ສຸດທ້າຍນີ້ຂໍສະມາອະໄພພີ່ນ້ອງ ຖ້າບ່າວບຸນນຳເວົ້າແຮງເກີນໄປ. ອັນນີ້ຄືຄວາມຈິງພີ່ນ້ອງເອີຍເນາະ. ຂໍອະໄພຫຼາຍໆ. ແລ້ວພົບກັນໃນຄລິບຕໍ່ໄປພີ່ນ້ອງ, ເພາະວ່າຍັງລໍມື້ນີ້ເຂົາເຈົ້າຊິມາຕອນແລງນີ້ແຫຼະ, ບາງເທື່ອກໍຈະເອົາຄລິບອື່ນລົງກ່ອນພີ່ນ້ອງ. ຫຼັງຈາກທີ່ເອົາຄລິບຈ່າຍເງິນນີ້ແລ້ວປຸບ ບ່າວບຸນນຳຈຶ່ງຊິກັບຄືນໄປຫາຄລິບເກົ່າພີ່ນ້ອງ. ຂໍນຳທຸກຄົນຢ່າສັບສົນກັບຄລິບ, ຄືບ່າວບຸນນຳຕ້ອງໄດ້ອອກມາບອກວ່າ ກ່ອນງານແຕ່ງ ບ່າວບຸນນຳຈະຕັດທຸກຢ່າງໄປລ່ວງໜ້າເນາະ, ແລ້ວກໍຊິກັບຄືນ ບ່າວບຸນນຳກໍເຄີຍເວົ້າແລ້ວເນາະ. ຂໍທຸກຄົນຢ່າສັບສົນກັບຄລິບບ່າວບຸນນຳ, ເຖິງວ່າຈະຄລິບເກົ່າກໍຂໍໃຫ້ເບິ່ງເປັນກຳລັງໃຈໃຫ້ບ່າວບຸນນຳ ແລະກະທັງຜົວສາວລີດ້ວຍພີ່ນ້ອງເນາະ. ຄລິບນີ້ບ່າວບຸນນຳຂໍອະນຸຍາດຈົບຄລິບກ່ອນສ່ຳນີ້ກ່ອນພີ່ນ້ອງ, ແລ້ວພົບກັນໃໝ່ໃນຄລິບຕໍ່ໄປເນາະ. ຄລິບນີ້ບ່າວບຸນນຳຂໍກ່າວຄຳວ່າ ສະບາຍດີ.